ମୋର୍ ନାଁ ରାଧା, ହେ ରାଜକୁମାରୀ, ରାଜକୁମାରୀ। ପଦ୍ମ ବନୁ ବୃଷଭାନୁ ମାନ। ଦେଖଲ, କେନ୍ତା ମାନେ ଶୁନ ବୋଇଲ। ଏ ମୋର୍ ନାଁ ରାଧା, ମୋର୍ ନାଁ ରାଧା, ରାଜକୁମାରୀ, ରାଜକୁମାରୀ। ପଦ୍ମ ବନୁ ବୃଷଭାନୁ ମାଗିଲେ ବରି। ଏ ମତେ ପଦ୍ମ ବନୁ ବୃଷଭାନୁ ମାଗିଲେ ବରି। ଏ ମୋର୍ ନାଁ ରାଧା, ମୋର୍ ନାଁ ରାଧା, ରାଜକୁମାରୀ, ରାଜକୁମାରୀ। ପଦ୍ମ ବନୁ ବୃଷଭାନୁ ମାଗିଲେ ବରି। ଏ ମତେ ପଦ୍ମ ବନୁ ବୃଷଭାନୁ ମାଗିଲେ ବରି। ଏ ମାତା ପିତା ବିଚାର କଲେ, ମଞ୍ଜୁଟା ତିଆରି କଲେ, ଯମୁନାରେ ଠେଲି। ଏ ମାତା ପିତା ବିଚାର କଲେ, ମଞ୍ଜୁଟା ତିଆରି କଲେ, ଯମୁନାରେ ଠେଲି ଦେଲେ। ପଦ୍ମ ବନ ଥିଲି ମୁହିଁ, ହଉରେ। ପଦ୍ମ ବନ ଥିଲି ମୁହିଁ, ଦରବାରରେ। ଏ ମତେ ପଦ୍ମ ବନୁ ବୃଷଭାନୁ ମାଗିଲେ ବରି। ଏ ମତେ ପଦ୍ମ ବନୁ ବୃଷଭାନୁ ମାଗିଲେ ବରି। ନନିଲା, ମା, ଯେତେବେଲକେ ମୋର୍ ମା ବାପା ଘରନୁ ମୁଇଁ ଜନ୍ମ ହେଲି, ହଁ। ମୋର୍ ମାତା ପିତା କିଏ ଜାନିଛ? ମା, ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା ମୋର୍ ମାତା ପିତା। ଯେତେବେଲେ ତାକର୍ ଗର୍ଭରୁ ମୁଇଁ ଜନ୍ମ ହେଲି, ହଁ। ଗୁଟେ ଅସୁନ୍ଦର ଝିଅଟେ ହେଇକିରି ମୁଇଁ ଜନ୍ମ ହେଇଥିଲି। ମା, ମୋର୍ କାନେ ନାଇଁ ଶୁଣୁଥାଇ କି ମୋର୍ ଆଖି ନାଇଁ ଦେଖୁଥାଇ। ହଁ। କି କିଛି ମୁଇଁ ନାଇଁ ଖାଉଥାଇ। ନନି, ଅସୁନ୍ଦର ଝିଅଟେ ହେଇକିରି ଯେତେବେଲେ ଜନ୍ମ ହେଲି, ହଁ। ମୋର୍ ମା ବାପା କାଁ ବୋଇଲେ ଜାନିଛ? କାଁ ବୋଇଲେ? ମା, ମୋର୍ ଘରନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ହଁ। ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ। ଆର୍ ଗୁଟେ ମଞ୍ଜୁଷାଟେ ତିଆରି କଲେ। ମଞ୍ଜୁଷା ବୋଇଲେ? ମା, ମଞ୍ଜୁଷା ବୋଇଲେ କାଣା ବୁଝି ନାଇଁ ପାରଲ? ମଞ୍ଜୁଷା ବୋଇଲେ ଗୁଟେ କାଠର ବାକସଟେ ତିଆରି କଲେ। ହେ ଆମେ ଆନୁଛେ ବଗିଚା। ହଏ ଲୋ। ଆଉ ସେହି କାଠର ବାକସରେ କାଣା କଲେ ଜାନିଛ? କାଁ କଲେ? ସେହି କାଠର ବାକସରେ ମତେ ଭରି ଦେଲେ। ହଁ। ଆଉ ନେଇକରି ମତେ ଯମୁନା ନଦୀରେ ଉହ୍ଲେଇ ଦେଲେ। ତୁମର ମା ବାପା ଟିକେ ବିହାନି ଲାଗଲା ଗୋ। ଲାଗବା କାଁ? ମା ଯେ ହେନ୍ତା ନାଇଁ ଥେଲୋ। ଏ ନାରଦଙ୍କର କର୍ଣ୍ଣ ମନ୍ତ୍ର ଶରୀର ହେଲା ପବିତ୍ର। ଏ ନାରଦଙ୍କର କର୍ଣ୍ଣ ମନ୍ତ୍ର ଶରୀର ହେଲା ପବିତ୍ର, ଜୀବନ ରୂପ ହେଲି ତ। ବୁଲି ଯାସି। କ୍ୟା ବୋଲି କରି? ବୃଷଭାନୁ ରାଜା ଘରନ ପରେ ଟୁକେଲ ଛୁଆ ଗୁଟେ ହେଇଛେ। ହଁ। ଆଖି ନାଇଁ ଦେଖବାର୍ କି କାନେ ନାଇଁ ଶୁନବାର୍ କି କିଛି ନାଇଁ ଖାଇବାର୍ ବୋଲି କରି। କହିଲ। ହ୍ୟାଲୋ, ଦେବେନ୍ଦ୍ର ମୁଦ୍ରି ଆଜ୍ଞା, ସେ ବନ୍ଧୁ ରାଧାଙ୍କ ଅତ୍ୟନ୍ତ ଖୁସି କରି 101 ଭାଦ ମୁଦ୍ରା ଅର୍ପଣ କରିଛନ୍ତି। ତା ସାଥେ ଆମର ବାଣୀ ବିଭାଗରେ ବହୁତ ଖୁସି କରି 50 ଟଙ୍କା ଦେଇଛନ୍। ସେ ଆଜ୍ଞାକୁ ଆମ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ନନିଲ, ଯେ ଗୋପୁର ଲୋକେ କାଁ ବୋଲସନ୍ ଜାନିଛ? କାଁ ବୋଲସନ୍? କାଁ କରବ? ଟୁକେଲ ଛୁଆ ଗୁଟେ ହେଲା ଯେ, ଆଖି ନାଇଁ ଦେଖବାର୍ କି କାନେ ନାଇଁ ଶୁନବାର୍ କି କିଛି ନାଇଁ ଖାଇବାର୍ ବୋଲସନ୍। ଆହା। ମା ଯେ ଇ କଥାଟା ସୋର୍ ପାଇଯାସନ୍ ନାରଦ। ହଁ। ନାରଦ ଯେତେବେଲେ ସୋର୍ ପାଇଯାସନ୍, ହଁ। ନାରଦ ଆସିକରି ଯେତେବେଲେ ମୋର୍ କାନେ କର୍ଣ୍ଣ ମନ୍ତ୍ର ଦେଇଛନ୍, ସେନୁ ମୋର୍ କାନ୍ ଶୁଭିଛେ, ସେଠାନୁ ମୁଇଁ ଆଖି ଦେଖିଛେଁ, ସେନୁ ମୁଇଁ ଖୁଆ ପିଆ କରିକରି ସେ ଜାଗାନୁ ମୁଇଁ ସୁନ୍ଦର ରୂପ। କେନ୍ତା ଦିଶୁଛ ଯେ? ମା ଯେ ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ହଁ। ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ପହେଲା। ମାମୁଁ ଆମକୁ କାଣା ପଚରିଥିଲେ? ସେଟା ତ ତୁମର ମା। ଆରେ ଗାଁ। ଭୋଏ ବାବୁ, ସେ ବନ୍ଧୁ ରାଧାଙ୍କ କଳାରେ ଅତ୍ୟନ୍ତ ଖୁସି ହେଇକରି 101 ଭାଦ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ସେ ଆଜ୍ଞାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ଯେ କଲାର ମୁନାରେ ଭସ କଲାର ବାଡ଼ି ଖଉ କେଲା। ହ୍ୟାଲୋ। ଜିତୁ ମାଝୀ ସେ ଭାଇ ମଧ୍ୟ ଘୁନା ଗାଁର, ସେ ଭାଇ ମଧ୍ୟ ରାଧାଙ୍କ କଳାରେ ଅତ୍ୟନ୍ତ ଖୁସିରେ 20 ଗୋଟି ଭାଦ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାକୁ ଅଶେଷ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ନନିଲା, ଆମ ନାଗା ପଚରିଛନ୍। ହଁ। ନନି, ହଁ। ଏହାଛିନି ଆମ ନାଗା ଆମେ ବୁଝେଇଦେମା। କହିଦିଅଲ। ନନିଲା, ହଁ। କବି ବୈଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କା ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। କହିଲା। କରଧୂତଂ ବଂଶୀ କିଙ୍କିଣୀ ବରଜଙ୍ଘା। ହଁ। ଅତି ସୁଲଳିତଂ ଗାନ ଗୁଞ୍ଜକବଳୟେ ରାଧିକେ ଚନ୍ଦ୍ରବକ୍ଷଃ। କହିଲା। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ହଁ। ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ଏ ଅସୁବିଧାଟା କାଣା ହେଲା? ଆର୍ ବି କହେସନ୍ ରାଧା ବୋଲେ ହେଲା ଦୁଇଟା। କଏ ଗୋ। ତୁଇ ତ ଜାନିଛ ଅଡ଼ଙ୍ଗ ଥ ତୋ ପଛେ। ଆହା। ଆରେ ଖୁତେଇ ହେସି ତୋର ଗଛେ। ମୁଇଁ ଗୁଟେ ଗଛ ଏଗାର। ମୁଇଁ ଏନ୍ତା ବୁଝାଲେ ବୁଝି ନି। କେନ୍ତା ବୁଝାଲେ ବୁଝି ପାରବ? ମତେ ଟିକେ ଧାରା ହିସାବେ ବୁଝ। ନା ଲୋ ବହୁ। ମା ମାମୁଁ ଘରେ ପୁରା ଧାରା ହିସାବେ ବୁଝାଲେ ବୁଝି ପାରବେ। ଏ ନନିଲ, ହଁ। ପହେଲା ଆମେ ରାଧିକା ବୁଝେଇଦେମା କି ପହେଲା ରାଧା ବୁଝାମା? ମାମୁଁ ଗୋ, ପହେଲା ରାଧିକା ବୁଝାମୁ କି ପହେଲା ରାଧା ବୁଝାମୁ ଗୋ? ପହେଲା ରାଧିକା। ନା ଲୋ ବହୁ। ପହେଲା ରାଧିକା ପରେ ବୁଝେଇ ଦିଅ। ନନି, ପହେଲା ରାଧିକା। ହଁ। ପହେଲା ରାଧିକା ବୁଝାବାର ଲାଗି ଗଲେ, ହଁ। ପହେଲା ରା ଅକ୍ଷର। ହଁ, ହଁ। ନନି, ହଁ। ରା ଅକ୍ଷରಂ ରଶ୍ମି ରସଗଳିତଂ ବ୍ରହ୍ମା ରମ୍ୟଂ ଜ୍ୟୋତିର୍ମୟଂ। ହଁ। ରା ରା ସ୍ମରଣ ମାତୃଗର୍ଭେଣଂ ଜୀବ ଜପେ ଉଦ୍ଧାରକଂ। ପହେଲା। ରା ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ। ହଁ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ହଁ। ରମ୍ୟା ହେଲେ ଯେ ରାଧା। ହଁ। ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ପହେଲା। ଜୀବ ଏବେ ମାତା ଗର୍ଭରେ ଥାଏ। ହଁ। ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ପହେଲା। ରା ଅକ୍ଷରେ ରାଧା ସତୀ ମୋହନ ଦୁହିତା ଗୋ, ମୋହନ ଦୁହିତା। ମହାମନ୍ତ୍ର ମଧ୍ୟରୁ ମୋର ନାମଟି ପ୍ରପିତା ଯେ, ରା ଅକ୍ଷର ଜନନୀ, ରା ଅକ୍ଷର। ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ଆହା ଭଜନ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ, ରା ଅକ୍ଷର ଜନନୀ, ରା ଅକ୍ଷର। ରା ଅକ୍ଷର ଜନନୀ, ରା ଅକ୍ଷର। ଅକ୍ଷରକେ ଜପି କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। କିଏ ହେଇଥିଲେ? ମା, ଟିକେ ସୋର ନାଇଁ ପାଏସ? ବଢ଼ିଆଟା ଟିକେ। ମା, ସେ ର ଅକ୍ଷରକେ ଜପି କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ପହେଲା। ଭଇ ଆଜ୍ଞା, ସେ ଆଜ୍ଞା ବାଣୀଙ୍କର ଭୂମିରେ ବହୁତ ଖୁସି ହେଇକିରି 100 ଗୋଟି ଭାଦ୍ର ମୁଦ୍ରା ଅର୍ପଣ କରି ଆମ ଅରିଷ୍ଟାନ ତରଫରୁ ସେ ଆଜ୍ଞାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଯାଇ କଲା ତ ସେ ସୁରେନ୍ଦ୍ର ଆଜ୍ଞା ଆଉ ଚୋର ଆଜ୍ଞା, ସେ ଦୁଇ ଜଣ ମିଶିକିରି ଆମ ଅନୁଷ୍ଠାନକେ 120 ଗୋଟି ଭାଦ୍ର ମୁଦ୍ରା ଅର୍ପଣ କରି ଆମ ଅନୁଷ୍ଠାନ ତରଫରୁ ସେ ଆଜ୍ଞାକୁ ଅଶେଷ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ନୁନିଲ, ପ୍ରଥମରେ ରା ଗଲା, ଆହା। ଦ୍ୱିତୀୟରେ ଆସିଗଲା ଧି। ଧୀରେ ଧୀରେ। ମା ମାନେ ଧୀରେ ଧୀରେ ଯିମା। ନନି, ଧି ଅକ୍ଷରମ୍ ଧୀରସ୍ଥିର ଜ୍ଞାନମୈକାର ବର୍ଣ୍ଣମ୍ ଯୋଗୀ ଯୋଗ ଧ୍ୟାନମଗ୍ନମ୍। ଆହା। ଧିଲିଙ୍ଗି ଧଳାଙ୍ଗ ଦଧି ଘନତା, ତା ଥିନି, ତା ଥିନି ସପ୍ତ ସୁରେ ବାଦ୍ୟ ବାଦନ। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ। ହଁ। ରାଧା ନାମକେ ଯୋଗୀ ମାଗି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। ଆହା। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାଏମୁ ବୋଲିକିରି ତପସ୍ୟା କରୁଛନ୍। ହଁ। ହେଲେ କେହେ ଭି ପାଇ ନାଇଁ ପାରେ। କେହେ ଭି ନାଇଁ। ଯେକେ ପାଇଛନ୍, ଖେ ଜଣେ ପାଇଛନ୍। ତାକର ନାଁ? ଧି ଅକ୍ଷରେ ଧ୍ୟାଉଛନ୍ତି ବ୍ରହ୍ମା ମହେଶ୍ୱର ରେ, ବ୍ରହ୍ମା ମହେଶ୍ୱର। ଯୁଗ ବିତି ଗଲା ଅନ୍ତ ନ ପାଇଲେ ତାର ଯେ, ରାଧା ବୋଲି ଜନନୀ, ରାଧା ବୋଲି। କେବଳ ମୋର ନାମ ଜାଣେ ମୋହନ ମୁରଲୀ ଦେ। ଆହା, କେବଳ ମୋର ନାମ ଜାଣେ ମୋହନ ମୁରଲୀ ଦେ। ରାଧା ବୋଲି ଜନନୀ, ରାଧା ବୋଲି। ରାଧା ବୋଲି ଗୋପିଲା, ରାଧା ବୋଲି। ନାଇଁ ଗୋ। ନନିଲା, ହଁ। କେଡ଼େ କେଡ଼େ ଯୋଗୀ ମୁନି ମାନେ ତପସ୍ୟା କରିଥିଲେ ରାଧାକେ ପାଏମୁ ବୋଲିକରି। ହଁ। ହେଲେ କେହେ ଭି ପାଇ ନାଇଁ ପାରଲେ। କେହେ ଭି ନାଇଁ। ଯେକେ ପାଇଛନ୍ ସେ ଏକା ଜଣେ ପାଇଛନ୍। ତାକର ନାଁ? ସେ ଖାଲି ମୋହନ ମୁରଲୀ। ଓ, ସେ ବଇଁଶୀ ବାଲା। ସେ ଖାଲି ରାଧା ନାଁକେ ପାଇ ପାରଲେ। ସେ ହଲ ଚରଉ। ମା, ଅନ୍ୟ ଲଗାରେ କେହେ ଭି ପାଇ ନାଇଁ ପାରେ। ବାଲା ଗୋ। ପ୍ରଥମରେ ରା ଗଲା, ହଁ। ଦ୍ୱିତୀୟରେ ଧି ଗଲା, ଗଲା। ତୃତୀୟରେ ଆସିଗଲା। ତୁ ତାରେ ମତେ କୁକୁର ଅଛା କଲାନ। ମୋର ଗୁଡ଼ି ଥି ଚଲବୁ। ତୋର ଅଲଗା ଗୁଡ଼ି ଥି ନି ଚଲବୁ। ରାଧିକା। ଆହା। କାମିନୀ ପୁଷ୍ପ ଫୁଟ ଫୁଟି ବସା। ବଏଲା। ରମ୍ମା ଉତ୍ପଳ ଜଗତ ତ୍ରିଦଶା। ଆହା। ନରଗାହା ସମାଗାହା ସୁଭାଷା। ହଏ, ହଏ। କାମିନୀ ହେଲେ ଯେ ରାଧା, ହଁ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ହଁ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ବଏଲା। ମାନେ, ହଁ। କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଗୋ, ଇ ସଭାରୁ ଅଧିକା। ଯୁବା ସାରୁଥି ମୋ ନାମ ଦେଲେ କି ରାଧିକା ଯେ, କାମ କ୍ରୋଧ ଜନନୀ, କାମ କ୍ରୋଧ। ଲୋଭ ମୋହ ମାୟା ସେ ଭୟ ସେହି ପାଦ ଯେ। ଆହା, ଲୋଭ ମୋହ ମାୟା ସେ ଭୟ ସେହି ପାଦ ଯେ। କାମ କ୍ରୋଧ ଜନନୀ, କାମ କ୍ରୋଧ। କାମ କ୍ରୋଧ ଜନନୀ, କାମ କ୍ରୋଧ। ନନିଲା, ହେ ରାଧିକା ବୋଲିନ ଯେଉଁ ତିନଟି ଅକ୍ଷର ରେ, ଆହା, ତିନଟି ଅକ୍ଷର। ହେଲା କି ନ ହେଲା ତମର ମନରେ ବିଚାର ଯେ, ମନେ ରଖ ନନଦୀ, ମନେ ରଖ। ସନ୍ତୋଷ ଲେଖିଲେ ଯମକ ଯେ, ଆହା, ସନ୍ତୋଷ ଲେଖିଲେ ଯମକ ଯେ, ମନେ ରଖ ନନଦୀ ଲୋ, ମନେ ରଖ, ମନେ ରଖ ଗୋ ମାମୁଁ, ମନେ ରଖ। ହ୍ୟାଲୋ। ପ୍ରମୋଦ ଭୋଇ, ସେ ବନ୍ଧୁ ରାଧାଙ୍କ କଲାରେ ଅତ୍ୟନ୍ତ ଖୁସି କରି 50 ଗୋଟି ଭାତ ମୁଦ୍ରା ଅର୍ପଣ କରିଛନ୍ତି। ସେ ବନ୍ଧୁକେ ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ନନୀ। ଭଲ ହେଲା। ମା, ରାଧିକା ତ ସରିଗଲା। କହିଲ। ଆସିଗଲା। ଯା ଯୁଡ଼େ। ରା। ଏବଂ ଧା। ମାମୁଁ ଘର। ଓ। ରାଧିକା ତ ବୁଝାଲେ ଗୋ। ସେ ରାଧାକେ ଆମେ ବୁଝାମା। ତୁଇ କେନେ ପାରବୁ ରେ, ସେଦିନ ବୁଝାମି ବୋଇଲୁ ଆର୍ ଲେଟ୍ ବେଡ଼େଇ ଗଲୁ। ମୁଇଁ ରାଧା ବାହାଲେ ତ ସବ୍ ପଲାବରେ ରହିଛି। ତୋର ଅଣ୍ଟା କେନ୍ତା ବାଗୋଇ ବାଗୋଇ। ଆରେ କୁହା। ଗାଧି ଗୁଧା କରି ଆବୁ ଯା। ଲେଟ୍ ବେଡ଼େଇ ଗଲୁ କେନ୍ତା। ମାମୁଁ ଗୋ, ସେ ଦୁଇଟା ବୁଝା ବୋଲ। ଓଏ। ରା ଏବଂ ଧା। ଓଏ। ନନୀ, ହଁ। ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା, ହଁ। କି ଛାନ୍ଦ ଆକାରେ ବୁଝେଇଦେମା, ହଁ। କି ଓଡ଼ିଶୀ ଆକାରେ ବୁଝେଇଦେମା, ହଁ। କି ଚଉପତି ଆକାରେ ବୁଝେଇଦେମା। ମାମୁଁ ଗୋ, କେନ୍ତା ବୁଝେଇମା ମା? ଏ ମାଇ, କଳାହାଣ୍ଡିଆ ସମ୍ବଲପୁରୀ ଚଲେ ନାଇଁ। କଳାହାଣ୍ଡିଆ ସମ୍ବଲପୁରୀ ଚଲେ ନାଇଁ? ଚଲେ ନାଇଁ। ମା, କାଁ ଚଲସି? ଇ ଚଉପତି ଫେର୍ ଚଲେ ନାଇଁ। ଫେର୍ କାଁ ଚଲୁଛେ? ଓଡ଼ିଶୀ, ଛାନ୍ଦ, ଚମ୍ପୁ, ତିର୍ପଟା, ଏନ୍ତାଟା କେତେ କେତେ ଜାନିଛ, ହେନ୍ତାଟା ଟିକେ ଟିକେ ଆସୁ। କେତେ କଥା କହେସୁ ରେ ମକ୍ସିର ଜୁଏଁ। କେତେ କଥା କହେସୁ ରେ ମୋ ବାପର କାବରି। କ୍ୟା ମାମୁଁ ଗୋ, ବରା ସମ୍ବଲପୁରୀ ଦରକାର ନା ବୋଇଲ? ଓଏ। ମାମୁଁ ଗୋ, ସତ୍ କଥା ଗୋ। ଇଟା ପୁରା ସପନ ନା ଗୋ। ନାକି ଡେଣୁ ଯେତେ ଜନା ପଡବା। ଇ ମାନେ ପୁରା ଖାଲି ଶାସ୍ତ୍ର କରସନ୍। ଜନା ପଡିଯିବାର ମା। ସମ୍ବଲପୁରୀ ବସନ୍। ରାଧାକେ ଛାନ୍ଦ ଆକାରେ ବୁଝା ବୋଲ। ହଁ। ଯେନ୍ତା କି ବିଶ୍ୱାସ କରେ ପ୍ରକୃତେ ରାଧା ବାହାରି ବୋଲେ କରି। ସତ୍ କଥା। ଏନ୍ତା ରାଧା ତ ମାନେ ମୁଇଁ ବାହାରି ଜାନସି। ନାଇଁ, ନାଇଁ, ସେଦିନ ବାହାରଲୁ ଆର୍ ଲେଟ୍ ବେଡ଼େ ଗଲୁ ମା। ମୁଇଁ ଲେଟ୍ ବେଡ଼େ। ସତ୍ କଥା। ରାଧାକେ ଛାନ୍ଦ ଆକାରେ ବୁଝେଇଦେମା। ଆସୁ। ନନୀ। ପଦକ ପଦ ତଇ ଅମୃତ। ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ହରିବଂଶର ଇ ପଦ ଶ୍ରୀ ଅଚ୍ୟୁତ କବି ଲେଖିଲେ କ ଭାବି ଶିବ ପାର୍ବତୀ ସମ୍ବାଦ। ହଁ, ହଁ। ମାନେ ଲକଡାଉନକେ ଭଣ ବଲସନ୍। ହେଲେ କରି ଜାନଲେ ଡ। ହେଲେ ଭଣେ। ହଁ। ମାଛ ଖାଇବ ଖଣ, ନାଟ ଦେଖିବ ଡ। ଓଏ। ଡଟା କେନୁ ଉତ୍ପନ୍ନ? ସେହି ହରିବଂଶରୁ। ହଁ, ହଁ। ଜଣେ ହରିବଂଶ ଶୁଣିଦେଲେ ଅଧାତ୍ୟା ଲୋକ ମୁକ୍ତି ପାଇଯାଉଛନ୍। ହଁ। ମା ବହେନ ସମସ୍ତଙ୍କର ସମାନତା। ହଁ, ଚାଲ। ଇ ଜାଗାରେ ଯଦି ଆମେ ନାନାଗି ଗୀତ ଗାଇ କରି ଯିମା, ହଁ। ସକାଲ ପାଇଲେ କାଣା ବଲବେ ଜାନିଛ? କାଣା ବଲବେ? କାଣା ବଲବେ? ମା, ସେ ସପ୍ରନା ଗାଛିଥିଲା କାଣା କାଣା ବୁଝାଲା ଯେ ଆମେ କେହେ ସୋର ନାଇଁ ପାଇଲୁ। ସକାଲ ପାଇଲେ ଏଡ଼କି ପେଣ୍ଡାଲ ବନ୍ଧଲା ପଲାଲା ବୋଲଛ। ମାମୁଁ ଗୋ, ତା ବୁଢ଼ୀ ମାନେ ବସିଛନ୍ ଗୋ। ଇ ମାନେ କହେସନ୍ ଯେ ଶାସ୍ତ୍ର ହିସାବେ ଗଲେ କି ଚରିତ୍ର ହିସାବେ ଗଲେ ଆମେ ଶୁଣତୁ ଆର୍ ମୁକ୍ତି ପାତୁ ବସନ୍ ଗୋ। ଆର୍ ଆମର ଏନ୍ତା ପିଲା ଟୁକେଲ ମାନେ କାଁ ବଲବେ ରେ ମା? ସମ୍ବଲପୁରୀ ବୋଲେ ଗାତା ବୋଲେ। ଆମେ ଗଲେ ମୁକ୍ତି ପାତୁ। ଆର୍ ଟିକେ କୁର୍ତ୍ତ କୁର୍ତ୍ତ। ହେଲେ ସେ ସମ୍ବଲପୁରୀରେ କିଛି ମହତ୍ଵ ନାଇଁ ନା। ହେ ସମ୍ବଲପୁରୀ ଛୁଆ ଗୁଟେ ବି ଗାଇଦେବା। ହଁ। ହେ ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା ଛୁଆ ଗୁଟେ ଗାଇଦେବା। ନାଇଁ ଗାଇ ପାରେଲ। ମା ବହେନ ସମସ୍ତଙ୍କର ସମାନତା। ହଁ। ଡଣକେ ଡଣ ହିସାବେ କଲେ ଯାକି। ହଁ। ହ୍ୟାଲୋ, ଶୁଣୁନ୍। ଡଣ ହେସି କି ଭଣ ହେସି ଯେ। ହଁ। ସପ୍ରନା କେତେବେଲେ ବି ଡଣକେ ଭଣ ନାଇଁ କରେ। ସତ୍ କଥା ରେ। ଡଣକେ ଡଣ ହିସାବେ କରସି। ମା ମାନେ, ବାପା ମାନେ, ଦା ମାନେ ଯେନ୍ତା ସମସ୍ତେ ବୁଝି ପାରୁଥିବେ। ରାଧାକେ ଆମେ ଛାନ୍ଦ ଆକାରେ ବୁଝେଇଦେମା। ସତ୍ କଥା, ଡଣ କରି ଉଠେ ବଲବା। ମୁନା ଭିତରେ ଅଛେ ଗଖା ଧମନା। ହଁ। ଗଉଛେ ଦେଖ ଗୁରି ତା ନା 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 ନା। ରିବଲ ବେଟା, ରିବଲ ବେଟା। ଆରେ ଗାର୍ କକଡ଼ା। ହ୍ୟାଲୋ। ଭଟ୍ଟ ଭୋଇ ଆଉ ଭୋଇ ଡ୍ରାଇଭର ଆଜ୍ଞା, ସେ ଦି ମଧ୍ୟ ମିଶିକିରି ରାଧା ଏବଂ ବାଣୀ ଭୂମିରେ ବହୁତ ଖୁସି କରି 50 ଗୋଟି ଭାତ ମୁଦ୍ରା ଅର୍ପଣ କରିଛନ୍ତି ଆମ ଅନୁଷ୍ଠାନ ତରଫରୁ। ସେ ଭାଇମାନଙ୍କୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ନନୀଲ, ବୋଇଲେ ରାଧାକେ ଆମେ ଛାନ୍ଦ ଆକାରେ ବୁଝେଇଦେମା। ବୋଇଲ। ରାଧାକେ ଛାନ୍ଦ ଆକାରେ ବୁଝାବାର ଲାଗି ଗଲେ ପହେଲା ରା ଅକ୍ଷର। ହଁ। ନନୀ, ହଁ। ରାସ ମଧ୍ୟେ ମୋର ନାମ ତ୍ରିପୁରା। ରାତ୍ର ଦିନ ଦେଉଥିଲି ପହରା, ରାମ ଲଙ୍କେଶା ଦ୍ୱିଜ ପଥରା, ରାମ ଅକ୍ଷର କରି ଆସରା ଯେ ଯାଉଛି ହରିଅ ଶିରା ଯେ, ରା ଅକ୍ଷରଟି ଭୂଷଣ୍ଡ ଯେ ପତି ହୋଇଅଛଇ ଅମରା ଯେ। ନନୀ, ପ୍ରଥମରେ ରା ଗଲା। ଗଲା। ଦ୍ୱିତୀୟରେ ଆସିଗଲା ଧା ଲୋ। ଧା। ଧାଟି ପରମ ଅଟେ ପ୍ରେମ ଧା। ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା। ଧ୍ୟାଇଲେ ନ ଲାଗେ ଯମର ବାଧା ଯେ। ଧ୍ୟାନରେ କାରଣ କ୍ଷୁଧା ଗୋ। ଧ୍ୟାଇଛି ଅଜ୍ଞାନ ସନ୍ତୋଷ ଧନ ମୁଖେ ବଜି ରାଧା ରାଧା ଗୋ। ନନୀ ଲୋ, ମା ରାଧା ରାଧିକା ସରିଗଲା। ହଁ। ହେଲେ ସବୁ ଲୋକକେ ସବୁ ଜିନିଷ ପସନ୍ଦ ନାଇଁ ଥାଏ। କେତେ ଲୋକର ପସନ୍ଦ ଥିସି କେତେ ଜିନିଷ କେ। ମା, କାହାକେ ଆମ୍ ଚଟନି ତ କାହାକେ ତେତେଲ ଚଟନି ତ କାହାକେ ଲେମ୍ବୁ ଚଟନି। ହଁ। କାହାକେ ପାତଲଘଣ୍ଟା ଚଟନି। ହଁ, ହଁ। ହେନ୍ତା ଲୋକର ମନ ଜାନିକରି ଟିକେ ଦେଇଦେତ ବୋଲେ ବନି ହେତା ବୋଲଛୁଁ। ହେଲୋ। ଭଇ ଆଜ୍ଞା, ସେ ବନ୍ଧୁ ଢୁଲିଆଗାଁ ବାଜାରେ ବହୁତ ଖୁସି କରି 20 ଗୋଟି ଭାତ ମୁଦ୍ରା ଅର୍ପଣ କରି ଆମ ଅନୁଷ୍ଠାନ ତରଫରୁ ତାକୁ ଅଶେଷ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଳା। ମାମୁ ଗୋ। ମା ଗୋ, ତମକେ କେନ୍ତା ଭଲ ଲାଗ୍ସି ବୋଲଛେ? ମତେ ହେ ଆମେ ଯିବେ ଟିକେ ଦେ ଚାଟି ଦିଅ। ଆରେ ରୋଇଛା କୁକୁର ମାନେ ଚାଟୁନ୍, ମୁଇଁ ଲୋକ ଭଗବାନ ମନୁଷ ଜନମ ଦେଇଛେ, ଖା ରେ ଗାଁ ଛୁଆ। ଭଗବାନ କେ ଦୁଆ ମାଗୁଛେ, ମତେ ଆର ଜନମରେ କୁକୁର ଜନମ ଦେ, ଯେମିତି ସବକଟା ଚାଟମି। ଆରେ ମେରେ ଅଧା ପଡ଼ିଗଲା ଯେ। ୟେସ୍, ୟେସ୍, ୟେସ୍। ଆମେ ଥିବୁ ନା ତିରି ଛାଣି କରି। ୟେସ୍, ୟେସ୍। ମାମୁ ଗୋ। ମା କାହିଁ ଗଲେ ଗୋ? ଟିକେ ଦେ, ଚାଟି ଦେ। ଏ ଶୁନା ଯାଇ ମତେ।